ଜୟ ହିନ୍ଦ। ଆଜି ହଉଥିଲା ଜାନୁଆରୀ 26 ତାରିଖ, ରିପବ୍ଲିକ୍ ଡେ ସେଲିବ୍ରେସନ୍‌ର ଲାଗି ଇଟା ଛୁଆମାନେ ଲାଗି ପଡ଼ିଛନ୍ ଆଉ ପତାକା ଉତ୍ତୋଳନ କରାହେବା ଇହାଦେ, ଦେଖୁନ୍। अधिनायक जय हे भारत भाग्य विधाता। पंजाब सिंधु गुजरात मराठा द्राविड़ उच्छल बंगा। विंध्य हिमाचल जमुना गंगा उच्छल जलधि तरंगा। तव शुभ नामे जागे, तव शुभ आशीष मागे, गाए तव जय गाथा। जन गण मंगलदायक जय हे भारत भाग्य विधाता। जय हे, जय हे, जय हे, जय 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 हे। वंदे मातरम, वंदे मातरम। सुभाष चंद्र बोस की जय, सुभाष चंद्र बोस की जय, लाल बाल की जय, लाल बाल की जय, लक्ष्मीबाई की जय, लक्ष्मीबाई की जय, महात्मा गांधी की जय। इंकलाब जिंदाबाद, इंकलाब जिंदाबाद, इंकलाब जिंदाबाद। वंदे मातरम, वंदे मातरम, वंदे मातरम। बोलो भारत माता की जय। चलो। ପତାକା ଉତ୍ତୋଳନ କରି ସାରଲା ପରେ ଇ ସବୁ ଛୁଆମାନେ ଯାଉଛନ୍, ଆମର୍ ପଡ଼ାର ଗୁଟେ ରାଉଣ୍ଡ ମାରବେ ଆଉ ଆସବେ। ସମସ୍ତେ ଜେ ଜେ କରତେଲ୍ ଯାଉଥିଲେ। ଦେଖୁନ୍, ଇଟା ମୁଇଁ ଭିଡିଓ ବନେଇଛେଁ ରୋଡ଼କେ ଯାଇକରି, ସମସ୍ତେ କେନ୍ତା ଆସୁଛନ୍ ଯେ, ଆଉ ଛୁଆମାନେ ବହୁତ ଖୁସ୍ ଥିଲେ। ଆଉ ଯେନ୍ ପଛାଡ଼େ ଆସୁଛନ୍ ମା ମାନେ, ଇମାନେ ହଉଛନ୍ ସଭେ ମହିଳା ଆରୋଗ୍ୟ ସମିତିର ମେମ୍ବର ମାନେ ଆନ୍। ଆଉ ଇମାନଙ୍କର୍ ଥ୍ରୁରୁ ହିଁ ଇଟା ପତାକା ଉତ୍ତୋଳନ ହେଇଥିଲା। ଆଉ ଏଇଟା ତାପରେ ଏଇଟା ଦେଖୁନ୍, ସେଓ ବୁନ୍ଦିଆ ଆଉ ବିସ୍କୁଟ ପାକଟେ ପାକଟେ ସବୁ ଛୁଆକେ ଦିଆ ହଉଛେ ଇଟା। କେନ୍ତା ଛୁଆମାନେ ସମସ୍ତେ ଧାଡ଼ି ବାନ୍ଧିକରି ନଉଛନ୍। ଆଉ ମୋର୍ ଭିଡିଓ ଆପଣଙ୍କୁ ଯଦି ଭଲ୍ ଲାଗୁଛେ ବେଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ମୋର୍ ସବୁ ଭିଡିଓ ମାନଙ୍କୁ ଲାଇକ୍ କରିଦେବେ ଆଉ ସେୟାର ବି କରିଦେବେ। ଏତେରେ ମୁଇଁ ମୋର୍ ଭିଡିଓକେ ଏଣ୍ଡ କରୁଛେଁ। ବନ୍ଦେ ମାତରମ୍।